စီရော ဆရာမနေ ကဝါ ကဝါ တာဝါ ဟောဝါ တာ တဲ့ ဖချာယူပါ တာ တဲ့ ဝေရှာက ဒီနေ့တော့ လဝန်ရှာဒီ လောင်းမရှာရှိမရှာ တာဝါ ကြောက်ခါ အဲ့ဒါမှမဟုတ်ဘူးလေ ကျွန်တော်ကြည့်ရ ကြည့်ရမှာပါ။